ນີ້ອາກາດດີ ຝົນກຳລັງມາ ຝົນກຳລັງມາ. ຕອນນີ້ລູກໆກຳລັງໄປໂຮງຮຽນ. ນ້ອງຍິບໂຊ ນ້ອງຍິບໂຊ ລູກອັນສາວຫຼ້າ. ຝົນຕົກແຮງແລ້ວໄດ໋ລູກ ຟ້າຄຶ້ມມາແລ້ວພຸ້ນ. ຝົນຕົກທຸກຄົນ ຝົນຕົກ ໄປໂຮງຮຽນນະ. ຄົນນັ້ນມາ ຝົນຕົກທຸກຄົນ ມື້ນີ້ລົມແຮງ ຝົນມາລະຊິ. ພໍດີເຂົາບໍ່ໄດ້ທາກັນແດດ. ໂນ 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 ຝົນຕົກທຸກຄົນ ຝົນຕົກຕອນເຊົ້າ. ເຊຍອີ ເຊຍອີ ໄປເລີຍ ອາຫານພ້ອມ ໄປ. ເກີບເບິ່ງ ເກີບເບິ່ງ ເບິ່ງຕີນເດີລູກ ແມວງັບແລ້ວເດ້. ຝົນຕົກທຸກຄົນ ໂອ້ ໄປສົ່ງລູກໆກັນ. ເຊົ້ານີ້ບັນຍາກາດກະດີທຸກຄົນ ຝົນຕົກແບບວ່າປອຍໆເນາະທຸກຄົນ. ຊ່ວງນີ້ມາເລເຊຍກະຝົນຕົກຕະຫຼອດເລີຍທຸກຄົນ. ສ່ວນນ້ອງຍິບຊີກະອາຍຸອາຍະຄືເກົ່າທຸກຄົນ ແຕ່ລະມື້ນະ ບໍ່ມີອີ່ຫຍັງທີ່ວ່າລຽບຮ້ອຍໃຫ້ແມ່ມຸ້ຍຈັກເທື່ອທຸກຄົນ. ສ່ວນຜູ້ນ້ອງກະລຽບຮ້ອຍທຸກຢ່າງເລີຍ. ສອງເອື້ອຍນ້ອງເນາະທຸກຄົນ ຕ່າງກັນຢູ່ທີ່ນິໄສ. ຜູ້ນ້ອງເປັນຄົນລຽບຮ້ອຍ ເວົ້າໜ້ອຍໆ ແລ້ວກະເປັນຄົນຂີ້ອາຍ. ສ່ວນນິໄສຜູ້ເອື້ອຍກະກະໂດກກະເດກປານລິງທຸກຄົນເອີຍ ປານຜູ້ຊາຍໄດ໋ ນ້ອງຍິບຊີນິໄສນະ. ມີລູກສອງຄົນກະນິໄສຕ່າງກັນ. ລູກຄົນນ້ອຍຂ້ອຍລູກຫຼ້າເນາະ ຮູ້ຄວາມ ແລ້ວກະລຽບຮ້ອຍ ຄຽມຄົມ ບໍ່ວ່າຈະເປັນການເວົ້າ ການເຮັດອີ່ຫຍັງກະຢ່າ. ສ່ວນຜູ້ເອື້ອຍນີ້ຕິ ບໍ່ຢາກໃຫ້ວ່າເລີຍ FC ເອີຍ ບອກອັນໃດຫັ້ນເທື່ອຊິໄປ. ຂ້ອຍຄິດວ່າລູກແຕ່ລະຄົນເນາະ ນິໄສກະບໍ່ຄືກັນແມ່ນບໍ່ລະ FC? ລູກຂ້ອຍນີ້ສອງຄົນນິໄສຕ່າງກັນປານຟ້າກັບເຫວ. ປີນີ້ເນາະທຸກຄົນ ລູກສາວຄົນໃຫຍ່ຂ້ອຍເນາະ ນ້ອງຍິບຊີເນາະ ລາວນິໄສດີຂຶ້ນຈາກກ່ອນປີກ່ອນເນາະ. ປີກ່ອນນີ້ປາດ ຂ້ອຍເກັບເສັ້ນປະສາດທຸກຄົນ ຈາກຄົນບໍ່ເຄີຍແບບເປັນໄມເກຣນກະເປັນໄມເກຣນເນາະທຸກຄົນເນາະ ແລ້ວກະເຮັດໃຫ້ຂ້ອຍຄິດຫຼາຍເນາະທຸກຄົນ. ແຕ່ວ່າຕົກມາປີນີ້ນ້ອງຍິບຊີຮູ້ສຶກວ່າບອກຮູ້ຄວາມ ແລ້ວກະບອກເຂົ້າໃຈເນາະ ຮອດເວລາເຮັດຫຍັງລາວກະເຮັດຈັ່ງຊີ້ນະທຸກຄົນ ກະໄຄແດ່ເນາະທຸກຄົນ. ລູກຂ້ອຍຄົນໃຫຍ່ປີນີ້ກະອາຍຸ 16 ປີເນາະ ນ້ອງຍິບຊີນະທຸກຄົນ. ຂ້ອຍກະດີໃຈເນາະ ທີ່ວ່າລູກຂ້ອຍຄົນໃຫຍ່ເນາະ ແບບລາວປ່ຽນນິໄສໄດ້ຫັ້ນນະ. ຄັນບໍ່ປ່ຽນນິໄສຂ້ອຍຢ້ານຂ້ອຍອົກແຕກຕາຍແທ້ໆລະ FC ເອີຍ. ແມ່ມຸ້ຍຂໍຂອບໃຈເນາະ FC ທຸກໆຄົນທີ່ວ່າຄອຍໃຫ້ກຳລັງໃຈແມ່ມຸ້ຍມາໂດຍຕະຫຼອດເນາະ ຈົນຮອດທຸກມື້ນີ້ ທຸກຄົນໃຫ້ກຳລັງໃຈເນາະ ແລ້ວກະໃຫ້ຄຳແນະນຳທີ່ດີເນາະ. ແມ່ມຸ້ຍຂໍຂອບໃຈຈາກໃຈຈິງເດີ. ແລະຄລິບນີ້ແມ່ມຸ້ຍກະຈະຂໍລາໄປກ່ອນເນາະ. ທັກທາຍສະບາຍດີ FC ໝົດສຸຜູ້ສຸຄົນໄປລະ ແລ້ວເອົາໄວ້ເຈີກັນຄລິບຕໍ່ໄປເດີ.